ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܝܘܢ، ܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܩܝܠܘܬܐ ܕܦܘܥܠ̈ܐ ܟܝܡܝܝ̈ܐ ܐܘ ܬܘܩܠܝܬ̈ܐ ܟܝܡܝܝ̈ܐ، ܕܐܟܝ ܒܪܝܐ ܬܘܩܠܐ، ܐܝܟ ܕܐܡܪܢ ܫܚܠܦܬܐ ܕܚܕ ܐܝܟܢܘܬܐ ܠܐܝܟܢܘܬܐ ܐܚܪܬܐ، ܐܝܟ ܗܘܓܢܬܐ ܠܘܬܐ، ܘܗܪ ܗܕܟ ܫܩܠ ܗܘܐ ܠܢ ܚܕܟܡܐ ܕܘܟܡ̈ܐ، ܚܕܟܡܐ ܥܒܘܕ̈ܐ ܕܥܒܕܝ ܗܘܘ ܥܠ ܐܝܟܢܘܬܐ ܕܬܘܩܠܐ ܠܦܘܬ ܡܝܕܥܬܐ ܐܘ ܪܢܝܐ ܕܠܘܫܬܠܝ ܕܐܡܪܢ ܐܢ ܚܕ ܛܘܟܣܐ ܐܘ ܚܕ ܦܘܥܠܐ ܗܘܝ ܓܘ ܐܝܟܢܘܬܐ ܕܬܘܩܠܐ، ܐܢ ܓܠܚ ܠܚܕܟܡܐ ܥܒܘܕ̈ܐ ܐܝܟ ܕܪܟܐ ܕܚܡܝܡܘܬܐ ܘܚܠܘܨܝܐ ܘܗܪ ܗܕܟ ܩܢܛܪܢܝܬܐ، ܒܪܐ ܒܘܠܒܠܐ ܕܐܗܐ ܬܩܝܠܘܬܐ. ܡܐ ܒܥܘܬܐ ܩܕ ܫܝܦ ܠܐܗܐ ܬܩܝܠܘܬܐ ܬܪܨ ܚܕ ܬܘܩܠܐ ܚܕܬܐ، ܨܘܒܝ، ܐܙܠ ܚܕ ܨܘܒܐ، ܝܢ ܠܐ ܩܕܡܝܐ، ܝܢ ܠܐ ܗܦܟܐ، ܝܥܢܝ ܝܢ ܝܡܝܢܝܐ، ܝܢ ܣܡܠܝܐ ܩܕ ܬܪܨܝ ܚܕ ܬܘܩܠܐ ܐܚܪܢܐ. ܕܪܫܐ ܕܐܕܝܘܡ ܝܠܗ ܬܡܡܬܐ ܕܕܪܫܐ ܕܥܒܝܪܐ، ܣܗܡܐ ܕܬܠܬܐ، ܕܗܕܝܐ ܕܐܬܚ ܫܩܠܚ ܪܬܚܬܐ. ܣܗܡܐ ܕܬܠܬܐ ܐܫܬܐ ܗܪ ܕܝܠܗ ܝܠܗ ܡܘ ܪܬܚܬܐ. ܪܬܚܬܐ طلاب ܝܠܗ ܥܡܠܝܬܐ ܕܫܚܠܦܬܐ ܕܫܚܠܐ ܠܗܘܓܐ، ܠܗܘܦܐ. ܫܚܠܐ ܐܝܬܠܗ، ܝܥܢܝ ܐܝܡܢ ܡܫܚܢܚ ܠܗ، ܒܚܙܚ ܡܚܕܢܐܝܬ ܓܒ ܚܕ ܕܪܟܐ ܕܚܡܝܡܘܬܐ ܫܚܠܦܐ ܠܗܘܓܐ. ܡܐ ܥܕܢܐ ܐܘ ܐܝܢܝ ܥܕܢܐ ܐܘ ܫܚܠܐ ܕܐܝܬܠܝ ܫܚܠܦ ܠܗܘܓܐ، ܗܘܠ ܡܢܝ ܝܠܗ ܐܘ ܥܕܢܐ ܪܬܚ. ܓܘ ܕܐܝܢܝ ܢܩܨܬܐ، ܗܘܠ ܡܢܝ ܐܘ ܥܕܢܐ ܕܗܘܐ، ܐܝ ܥܕܢܐ ܕܗܘܐ ܚܠܘܨܝܐ ܗܘܓܝܐ، ܫܘܝܐ ܥܡ ܚܠܘܨܝܐ ܐܪܥܝܐ. ܐܝܡܢ ܚܠܘܨܝܐ ܗܘܓܐ، ܕܘ ܫܚܠܐ ܕܐܝܬܠܝ ܫܘܝܐ ܥܡ ܚܠܘܨܝܐ ܐܪܥܝܐ ܕܐܝܬܠܝ، ܝܥܢܝ ܚܕܪܘܢ ܕܘܡܢܐ، ܓܒ ܕܘ ܢܩܨܬܐ، ܐܘ ܐܝ ܢܩܨܬܐ ܡܘ ܒܪܐ، ܒܪܝܐ ܪܬܚܬܐ. ܡܢ ܗܕܟ ܗܘܠ ܡܢܝ ܝܠܗ ܥܡܠܝܬܐ ܕܫܚܠܦܬܐ ܕܫܚܠܐ ܠܗܘܓܐ، ܠܐ ܝܠܗ؟ ܘܗܘܐ ܓܘܐ ܫܚܠܐ ܥܠ ܫܛܚܐ، ܠܐ ܝܠܗ؟ ܥܠ ܫܛܚܐ ܕܡܘ ܫܚܠܐ ܘܒܪܝܐ ܪܬܚܬܐ، ܐܝܡܢ ܡܨܚ ܩܪܚ ܠܗ ܕܫܘܝܐ ܚܠܘܨܝܐ ܗܘܓܝܐ ܫܚܠܐ ܥܡ ܚܠܘܨܝܐ ܐܪܥܝܐ. ܐܝܬܠܗ ܝܥܢܝ ܕܪܟܐ ܕܪܬܚܬܐ، ܐܚܢܢ ܟܠܢ ܝܕܥܚ ܫܚܠܐ ܓܒ ܡܘ ܕܪܟܐ ܪܬܚ، ܘܗܪ ܗܕܟ ܓܒ ܡܘ ܕܪܟܐ ܡܓܕܠܝ ܐܝܟ ܟܛܘܣܐ ܡܝܐ. ܐܚܢܢ ܝܕܥܚ ܡܝܐ ܓܒ ܣܝܦܪ ܡܓܕܠܝ، ܐܝ ܝܠܗ ܚܕ ܡܢܕܝ ܠܝܬܐ ܕܡܝܐ، ܘܗܪ ܗܕܟ ܝܕܥܚ ܓܒ ܐܡܐ ܣܠܝܙܝܐ ܐܝ ܗܘܓܢܝ. ܩܡܘ ܐܠܐ ܐܡܐ ܣܠܝܙܝܐ؟ ܣܒܒ ܓܘ ܕܘ ܥܕܢܐ ܕܪܟܐ ܐܘ ܚܠܘܨܝܐ ܐܪܥܝܐ ܗܘܠ ܦܝܫܐ ܫܘܝܐ ܥܡ ܚܠܘܨܝܐ ܕܗܘܓܐ ܕܥܒܕ ܠܗ ܐܗܐ ܫܚܠܐ، ܓܒ ܢܩܨܬܐ ܕܐܡܐ ܣܠܝܙܝܬܐ ܗܘܠ ܒܝܪܐ ܠܢ، ܒܪܝܐ ܠܢ ܡܘ ܪܬܚܬܐ. ܘܢܩܨܬܐ ܦܝܫܐ ܩܪܝܬܐ ܒܕܪܟܐ ܕܪܬܚܬܐ. ܗܘܠ ܡܢܝ ܝܠܗ ܕܪܟܐ ܕܫܘܝܐ ܓܘ ܚܠܘܨܝܐ ܗܘܓܝܐ ܥܡ ܚܠܘܨܝܐ ܐܪܥܝܐ. ܗܪ ܗܕܟ طلاب ܐܝܬܠܗ ܝܥܢܝ ܬܘܩܦܐ ܘܪܬܚܬܐ. ܐܚܢܢ ܝܕܥܚ ܕܐܟܝ ܕܐܡܪܝ ܠܗ ܚܘܬ ܚܠܘܨܝܐ 1 atm ܓܒ ܣܝܦܪ ܡܓܕܠܝ ܫܚܠܐ ܡܝܐ ܕܝܢ، ܠܐ ܟܠܗ ܫܚܠܐ، ܟܠ ܚܕ ܐܝܬܠܗ ܓܒ ܕܪܟܐ ܕܡܓܕܠܬܐ ܘܪܬܚܬܐ ܕܓܢ ܕܝܗ، ܘܗܪ ܗܕܟ ܓܒ ܐܡܐ ܣܠܝܙܝܐ ܡܘ ܝܒܪܐ ܒܗ؟ ܐܝ ܗܘܓܢܝ. ܓܒ ܐܡܐ ܣܠܝܙܝܐ ܐܝ ܗܘܓܢܝ. ܩܕ ܐܬܚ ܫܩܠܚ ܬܘܩܦܐ ܘܪܬܚܬܐ. ܐܚܢܢ ܝܕܥܚ ܟܡܐ ܙܝܕ ܕܪܟܐ ܕܚܡܝܡܘܬܐ، ܙܝܕ ܬܘܩܦܐ ܙܘܥܝܐ ܗܡ ܫܚܠܐ. ܐܝܡܢ ܕܝܠܗ ܙܝܕܐ ܬܘܩܦܐ ܙܘܥܝܐ ܫܚܠܐ، ܡܐ ܒܪܐ، ܙܘܥܐ ܫܚܠܐ ܡܐ ܒܥܘܬܐ ܓܘ ܙܘܥܐ ܐܡܝܢܝܐ، ܟܡܐ ܕܝܡܨܐ ܒܥܘܬܐ محاولة ܦܠܛ ܡܢ ܐܝܟܢܘܬܐ ܫܚܠܝܬܐ ܘܥܒܪ ܓܘ ܛܘܪܐ ܗܘܦܝܐ. ܝܥܢܝ ܡܐ ܦܪܡ ܠܢ ܡܐܟܐ؟ ܟܡܐ ܙܝܕ ܬܘܩܦܐ ܙܘܥܝܐ، ܐܘ ܟܡܐ ܙܝܕܐ ܕܪܟܐ ܕܚܡܝܡܘܬܐ، ܙܝܕ ܬܘܩܦܐ ܙܘܥܝܐ ܘܙܝܕܐ ܕܪܟܐ ܪܬܚܬܐ ܕܫܚܠܐ. ܗܪ ܗܕܟ ܐܝܬܠܗ ܝܥܢܝ ܚܡܝܡܘܬܐ ܡܘܠܝܬܐ ܠܗܘܓܐ، ܫܩܠ ܠܢ ܬܘܩܦܐ ܘܪܬܚܬܐ، ܘܗܪ ܗܕܟ ܫܩܠ ܠܢ ܕܪܟܐ ܕܪܬܚܬܐ ܘܪܬܚܬܐ، ܗܕܝܐ ܒܬ ܐܬܚ ܫܩܠܚ ܚܡܝܡܘܬܐ ܡܘܠܝܬܐ ܠܗܘܓܢܘܬܐ. ܟܠ ܚܕ ܗܘܓܢܘܬܐ ܕܐܝܢܝ ܫܚܠܐ ܕܗܘܐ ܐܝܬܠܗ ܚܡܝܡܘܬܐ ܡܘܠܝܬܐ ܕܓܢܗ ܕܝܗ. ܡܢ ܗܕܟ ܗܘܠ ܡܢܝ ܟܡܝܘܬܐ ܕܚܡܝܡܘܬܐ ܐܠܝܨܬܐ، ܡܨܚ ܩܐ ܡܝܕܥܚ ܠܗ ܚܡܝܡܘܬܐ ܡܘܠܝܬܐ ܠܗܘܓܢܘܬܐ، ܗܘܠ ܡܢܝ ܟܡܝܘܬܐ ܕܚܡܝܡܘܬܐ ܐܠܝܨܬܐ ܠܗܘܓܢܬܐ ܕܚܕܐ ܡܘܠ ܡܢ ܫܚܠܐ ܓܒ ܕܪܟܐ ܕܚܡܝܡܘܬܐ ܐܘ ܓܒ ܕܪܟܐ ܕܪܬܚܬܐ، ܦܝܫܐ ܩܪܝܬܐ ܒܡܘ؟ ܚܡܝܡܘܬܐ ܡܘܠܝܬܐ ܠܗܘܓܢܘܬܐ ܕܐܗܐ ܫܚܠܐ. ܚܡܝܡܘܬܐ ܡܘܠܝܬܐ ܠܗܘܓܢܘܬܐ ܕܐܝܢܝ ܫܚܠܐ ܕܐܝܬܠܗ ܝܥܢܝ طلاب ܦܚܡ ܬܡܐܝܬ ܥܡ ܚܝܠܐ ܕܢܬܘܦܘܬܐ ܕܓܘܫܡܘܢܐ ܕܐܝܬܠܗ ܝܥܢܝ. ܟܡܐ ܙܝܕܐ ܚܝܠܐ ܕܢܬܘܦܘܬܐ ܒܝܢ ܓܘܫܡܘܢܐ ܕܝܗ، ܗܪ ܗܕܟ ܒܗܘܐ ܚܡܝܡܘܬܐ ܡܘܠܝܬܐ ܕܝܗ ܒܘܫ ܥܠܝܬܐ. ܕܐܬܚ ܚܕ ܡܢܕܝ ܐܚܪܢܐ ܕܝܠܗ ܥܡܠܝܬܐ ܕܡܓܕܠܬܐ ܘܦܫܪܬܐ. طلاب، ܗܠ ܕܝܫܩܠ ܠܢ ܥܡܠܝܬܐ ܕܗܘܓܢܬܐ ܘܠܘܬܐ. ܗܕܝܐ ܡܘ ܒܫܩܠܚ؟ ܥܡܠܝܬܐ ܕܡܓܕܠܬܐ ܘܗܪ ܗܕܟ ܦܫܪܬܐ. ܐܚܢܢ ܐܝܬܚ ܡܓܕܠܬܐ، ܕܐܟܝ ܡܓܕܠ ܠܗ، ܠܐ ܝܠܗ؟ ܘܗܪ ܗܕܟ ܦܫܪܬܐ، ܡܐ ܝܠܗ ܥܡܠܝܬܐ ܕܦܫܪܬܐ، ܘܗܪ ܗܕܟ ܡܐ ܝܠܗ ܥܡܠܝܬܐ ܕܡܓܕܠܬܐ. ܗܘܠ ܡܠܢ، ܥܡܠܝܬܐ ܕܫܚܠܦܬܐ ܦܝܙܝܐܝܬܐ ܠܫܟܠܐ ܠܗܘܠܐ ܛܡܝܡܐ، ܦܝܫܐ ܩܪܝܬܐ ܒܡܘ؟ ܡܓܕܠܬܐ. ܗܪ ܗܕܟ ܥܡܠܝܬܐ ܕܫܚܠܦܬܐ ܕܫܟܠܐ ܠܛܡܝܡܐ ܦܝܫܐ ܩܪܝܬܐ ܒܡܘ؟ ܐܗܐ ܥܡܠܝܬܐ، ܥܡܠܝܬܐ ܕܡܓܕܠܬܐ. ܘܫܩܘܠ ܗܘܐ ܠܢ ܛܘܦܣܐ، ܡܝܐ ܐܝܡܢ ܦܐܫ ܬܠܓܐ، ܝܠܗ ܥܡܠܝܬܐ ܕܡܘ؟ ܡܓܕܠܬܐ. ܬܐ ܟܬܒܚ ܠܢ ܥܒܪܚ ܐܢ ܐܗܐ ܐܕܫܐ ܕܦܘܐܠܐ ܒܚܕ ܬܩܠܬܐ، ܬܩܠܬܐ ܕܝܢ ܡܘ ܒܗܘܐ؟ ܥܡܠܝܬܐ ܕܡܓܕܠܬܐ. ܗܘܠ ܡܠܢ ܗܪ ܡܝܬܚ ܠܢ ܐܝܟ ܥܡܠܝܬܐ ܕܩܝܠܘܬܐ ܕܒܝܢ ܫܟܠܐ ܘܛܡܝܡܐ، ܡܝܐ ܘܬܠܓܐ. ܠܐ ܝܠܗ؟ ܡܨܚ ܐܡܪܚ ܡܓܕܠܬܐ ܡܐ ܝܠܗ؟ ܐܝܡܢ ܫܟܠܐ H2O ܦܐܫ ܠܝ ܡܘ؟ ܦܐܫ ܠܝ ܬܠܓܐ H2O ܛܡܝܡܐ ܝܬܝܪ ܬܘܩܦܐ. ܡܐ ܒܬ ܐܬܐ؟ ܛܠܚ ܟܡܝܘܬܐ ܡܢ ܬܘܩܦܐ. ܐܗܐ ܥܡܠܝܬܐ ܦܝܫܐ ܩܪܝܬܐ ܒܡܘ؟ ܥܡܠܝܬܐ ܕܡܓܕܠܬܐ. ܣܒܒ ܫܟܠܐ ܝܠܗ، ܐܡ ܡܓܕܠܚ ܠܗ، ܦܝܫ ܠܗ ܛܡܝܡܐ، ܛܠܩ ܠܗ ܟܡܝܘܬܐ ܡܢ ܬܘܩܦܐ. ܐܠܐ ܗܦܟܐ ܕܡܓܕܠܬܐ ܝܠܗ ܡܘ؟ ܦܫܪܬܐ. ܥܡܠܝܬܐ ܕܡܘ؟ ܦܫܪܬܐ. ܐܝܡܢ ܫܚܠܦܐ ܫܟܠܐ ܛܡܝܡܐ ܠܫܟܠܐ. ܫܚܠܦܐ ܥܡܠܝܬܐ ܕܗܘܠܐ ܡܢ ܐܝܟܢܘܬܐ ܛܡܝܡܬܐ ܠܐܝܟܢܘܬܐ ܫܟܠܝܬܐ. ܐܗܐ ܐܕܫܐ ܕܦܘܐܠܐ ܐܘ ܥܡܠܝܬܐ ܦܝܫܐ ܩܪܝܬܐ ܒܡܘ؟ ܦܫܪܬܐ. نفس ܛܘܦܣܐ ܡܩܠܒܚ ܠܗ ܗܦܟܐ ܕܝܗ. ܡܘ ܒܥܒܕܚ؟ ܐܡܪܚ ܐܝܬܠܢ H2O ܛܡܝܡܐ ܕܬܠܓܐ، ܒܝܗܒܚ ܠܗ ܬܘܩܦܐ، ܒܚܙܚ ܒܫܪܐ ܠܫܟܠܐ ܕܡܝܐ. ܐܗܐ ܥܡܠܝܬܐ ܦܝܫܐ ܩܪܝܬܐ ܒܡܘ؟ ܥܡܠܝܬܐ ܕܦܫܪܬܐ. طلاب، نفس ܕܗܘܓܢܬܐ ܠܘܢܬܐ ܡܨܚ ܥܒܪܚ ܐܢ ܬܩܠܬܐ ܕܗܘܓܢܬܐ ܐܘ ܦܫܪܬܐ ܘܡܓܕܠܬܐ ܒܚܕ ܬܩܠܬܐ ܓܘ ܐܝܟܢܘܬܐ ܕܐܟܝ؟ ܓܘ ܐܝܟܢܘܬܐ ܕܗܘܐ ܓܘ ܡܘ؟ ܬܘܩܠܐ. نفس ܬܚܡܢܬܐ ܡܨܚ ܥܒܕܚ H2O ܝܠܗ ܡܘ؟ ܝܠܗ ܫܟܠܐ، ܦܝܫܐ ܡܘ؟ ܐܙܠ ܬܩܠܬܐ ܕܝܗ ܘܒܕܪܐ ܬܪܨܐ ܠܝ H2O ܗܘܠܐ ܛܡܝܡܐ ܝܬܝܪ ܡܘ؟ ܝܬܝܪ ܬܘܩܦܐ. ممكن ܐܡܪܝ ܐܝܡܢ ܬܩܠܝܬܐ ܐܬܝ ܥܒܪܝ ܥܢ ܥܡܠܝܬܐ ܕܡܓܕܠܬܐ ܘܦܫܪܬܐ، ܝܠܗ ܐܗܐ ܬܩܠܬܐ. ܒܣ ܐܢ ܐܡܪܝ ܐܚܟܝ ܡܓܕܠܬܐ، ܟܬܒܚ ܐܗܐ ܬܩܠܬܐ، ܘܐܢ ܐܡܪܝ ܐܚܟܝ ܦܫܪܬܐ، ܝܠܗ ܐܗܐ ܬܩܠܬܐ ܕܥܡܠܝܬܐ ܕܦܫܪܬܐ ܐܘ ܫܚܠܦܬܐ ܕܗܘܠܐ ܛܡܝܡܐ ܠܫܟܠܐ. ܐܢܐ ܝܗܘܐ ܒܘܬ ܡܘ؟ ܡܓܕܠܬܐ ܘܦܫܪܬܐ. ܗܪ ܗܕܟ طلاب، ܦܫܪܬܐ ܐܝܬ ܠܗ ܚܡܝܡܘܬܐ ܡܘܠܝܬܐ، ܐܝܟ ܕܐܝܬ ܗܘܐ ܠܗ ܗܘܓܢܬܐ ܚܡܝܡܘܬܐ ܡܘܠܝܬܐ، ܗܪ ܗܕܟ ܦܫܪܬܐ ܙܐ ܐܝܬ ܠܗ ܚܡܝܡܘܬܐ ܡܘܠܝܬܐ، ܘܒܫܩܠܚ ܠܗ ܓܘ ܛܘܦܣ̈ܐ ܡܢܝܘܬܢܝ̈ܐ، ܡܦܠܚܚ ܠܗ ܐܝܡܢ ܕܚܫܒܢܚ ܟܡܝܘܬܐ ܕܚܡܝܡܘܬܐ ܛܘܠܩܬܐ ܐܘ ܡܝܙܬܐ. ܡܢ ܗܕܟ ܒܬ ܐܬܚ ܫܩܠܚ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ، ܗܘܠ ܡܢ ܝܠܗ ܟܡܝܘܬܐ ܕܬܘܩܦܐ ܚܡܝܡܘܬܢܝܐ ܐܠܝܨܐ، ܠܐ ܝܠܗ؟ ܠܦܫܪܬܐ ܕܚܕ ܡܘܠ ܡܢ ܗܘܠܐ ܛܡܝܡܐ ܓܒ ܐܝܡܢ ܓܒ ܕܪܟܐ ܕܚܡܝܡܘܬܐ ܕܦܫܪܬܐ ܕܝܗ. ܝܠܗ ܟܡܝܘܬܐ ܕܚܡܝܡܘܬܢܝܐ ܐܠܝܨܐ ܩܐ ܡܘ؟ ܠܦܫܪܬܐ ܕܚܕ ܡܘܠ ܡܢ ܗܘܠܐ ܛܡܝܡܐ ܓܒ ܕܪܟܐ ܕܚܡܝܡܘܬܐ ܕܦܫܪܬܐ. ܦܝܫܐ ܩܪܝܬܐ ܐܗܐ ܥܡܠܝܬܐ ܒܚܡܝܡܘܬܐ ܡܘܠܝܬܐ ܠܦܫܪܬܐ. ܐܝܟ ܚܡܝܡܘܬܐ ܡܘܠܝܬܐ ܕܗܘܓܢܬܐ، ܗܪ ܗܕܟ ܦܫܪܬܐ ܬܟܠܐ ܥܠ ܚܝܠܐ ܕܢܬܘܦܘܬܐ ܟܡܐ ܙܝܕ ܒܝܢ ܫܟܠܐ ܐܝܬܠܝ ܘܒܝܢ ܗܘܠܐ ܛܡܝܡܐ، ܟܡܐ ܙܝܕ ܚܝܠܐ ܕܢܬܘܦܘܬܐ ܒܝܢܝܗܝ، ܒܚܙܚ ܐܘ ܫܟܠܐ ܒܗܘܐ ܠܗ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ ܒܘܫ ܪܒܐ ܐܘ ܚܡܝܡܘܬܐ ܡܘܠܝܬܐ ܠܗܘܓܢܬܐ ܒܘܫ ܪܒܐ. ܐܝܬܠܢ ܚܕ ܥܡܠܝܬܐ ܐܚܪܬܐ ܕܫܚܠܦܬܐ ܓܘ ܐܝܟܢܘܬܐ ܕܗܘܠܐ، ܐܚܢܢ ܫܩܠ ܗܘܐ ܠܢ ܗܘܓܐ، ܫܟܠܐ، ܫܟܠܐ، ܗܘܓܐ، ܕܠܘܬܐ ܘܗܘܓܢܘܬܐ. ܘܗܪ ܗܕܟ ܫܩܠ ܠܢ ܡܓܕܠܬܐ، ܦܫܪܬܐ، ܦܫܪܬܐ، ܡܓܕܠܬܐ. ܐܝܬܠܢ ܚܕ ܐܝܟܢܘܬܐ ܐܚܪܬܐ ܠܗܘܠܐ، ܡܨܚ ܡܫܢܚ ܡܢ ܚܕ ܐܝܟܢܘܬܐ ܠܐܚܪܬܐ ܕܠܐ ܥܒܪܬܐ ܓܘ ܐܝܟܢܘܬܐ ܫܟܠܝܬܐ. ܟܐ ܛܘܦܣܐ ܐܚܢܢ ܐܝܬܠܢ ܡܝ̈ܐ، ܡܨܚ ܥܒܕܚ ܠܗܝ ܛܡܝܡ̈ܐ، ܡܨܚ ܥܒܕܚ ܠܗܝ ܫܟܠ̈ܐ. ܠܐ ܝܠܗ؟ ܐܘ ܫܟܠܐ ܡܨܚ ܥܒܕܚ ܠܗ ܗܘܓܐ ܘܡܨܚ ܥܒܕܚ ܠܗ ܡܘ؟ ܫܟܠܐ. ܒܣ ܗܠ ܡܨܚ ܡܝܐ ܛܡܝܡܐ ܥܒܕܢ ܠܗ ܗܘܓܐ ܒܚܕ ܪܫܐ ܠܐ ܥܒܪܬܐ ܓܘ ܐܝܟܢܘܬܐ ܫܟܠܝܬܐ؟ ܘܗܦܟܐ ܕܝܗ ܛܡܝܡܐ ܐܝܬܠܝ ܥܒܕܢ ܠܗ ܗܘܓܐ ܘܕܠܐ ܥܒܪܬܐ ܓܘ ܐܝܟܢܘܬܐ ܫܟܠܝܬܐ. ܐܢܝ ܐܕܫ ܥܡܠܝܬ̈ܐ ܦܝܫܝ ܩܪܝ ܒܡܘ؟ ܡܣܩܬܐ ܐܘ ܡܣܠܩܬܐ ܐܘ ܪܝܡܬܐ، ܘܗܪ ܗܕܟ ܩܪܚ ܠܗ ܪܚܠܬܐ ܐܘ ܡܨܚ ܩܪܚ ܠܗ ܠܘܬܐ ܪܚܠܝܐ، ܠܐ ܪܚܠܬܐ. ܠܥܒܕܬܐ ܥܠ ܚܠܝܐ. تمام، ܐܢܐ ܬܪܝ عمليات ܒܬ ܐܬܚ ܕܪܫܚ ܠܗܝ، ܐܘ ܡܝܕܥܬܐ ܕܝܗ ܗܘܠܡܢ ܦܝܫܐ ܩܪܝܬܐ ܫܚܠܦܬܐ ܓܘ ܐܝܟܢܝܘܬܐ ܛܡܝܡܬܐ. ܠܐܝܟܢܝܘܬܐ ܗܘܦܝܬܐ ܕܠܐ ܥܒܪܬܐ ܓܘ ܐܝܟܢܝܘܬܐ ܫܟܠܝܬܐ، ܒܡܘ؟ ܡܣܠܩܬܐ ܐܘ ܡܣܩܬܐ. ܡܘ طلاب؟ ܡܣܠܩܬܐ ܡܢ ܐܝܟܢܝܘܬܐ ܗܘܦܝܬܐ ܐܘ ܐܝܟܢܝܘܬܐ ܛܡܝܡܬܐ ܠܐܝܟܢܝܘܬܐ ܗܘܦܝܬܐ ܦܝܫܐ ܩܪܝܬܐ ܒܡܘ؟ ܡܣܩܬܐ ܐܘ ܡܣܠܩܬܐ ܐܘ ܪܝܡܬܐ. ܐܝܟ ܗܘܓܐ ܕܡܝܐ ܐܝܬܠܢܝ ܐܘ ܦܚܠܬܐ، ܬܠܓܐ ܐܝܬܠܢܝ ܡܫܚܠܦܚ ܠܗ ܠܡܘ؟ ܗܘܓܐ ܕܡܝܐ ܝܠܗ ܛܘܦܣܐ ܥܠ ܡܘ؟ ܡܣܠܩܬܐ ܐܘ ܪܝܡܬܐ ܐܘ ܡܣܩܬܐ. ܒܬ ܐܬܚ ܟܬܒܚ ܠܗ ܬܘܩܠܬܐ ܕܝܢ. ܫܚܠܦܬܐ ܡܢ ܐܝܟܢܝܘܬܐ ܛܡܝܡܬܐ، ܝܐܚܠ ܬܘܩܦܐ، ܦܝܫܐ ܠܢ ܡܘ؟ ܐܝܟܢܝܘܬܐ ܗܘܦܝܬܐ. ܚܙܝ طلاب، ܡܢ ܛܡܝܡܐ ܦܝܫܠܗ ܗܘܦܐ، ܕܠܐ ܥܒܪܬܐ ܓܘ ܐܝܟܢܝܘܬܐ ܫܟܠܝܬܐ. ܐܗܐ ܐܝܟ ܕعملية ܦܝܫܐ ܩܪܝܬܐ ܒܡܘ؟ ܡܣܠܩܬܐ ܐܘ ܪܝܡܬܐ. ܗܦܟܐ ܕܝܗ ܦܝܫܐ ܩܪܝܬܐ ܒܪܚܠܬܐ ܐܘ ܠܘܬܐ ܪܚܠܝܐ. ܡܨܚ ܩܪܚ ܠܡܘ؟ ܠܘܬܐ ܪܚܠܝܐ. ܘܐܝܬ ܗܘܐ ܠܢ ܛܘܦܣܐ ܕܐܬܚ ܫܩܠܚ ܐܗܐ عملية ܕܡܣܠܩܬܐ ܛܘܦܣܐ ܠܕܐܗܐ ܐܝܟ عملية ܕܝܗܘܐ ܪܒܐ ܥܕܢܐ ܦܬܚܚ ܠܗ freezer ܕܒܝܬܐ، ܒܚܙܚ ܦܠܛ ܠܝ ܬܪܝ ܐܘܟܣܝܕ ܟܪܒܘܢ. ܡܢ ܐܝ ܫܘܦܐ ܕܝܠܗ ܡܘܓܕܠܬܐ، ܬܠܓܐ ܝܠܗ ܛܡܝܡܐ، ܦܠܛ ܠܝ ܦܝܫܐ ܠܝ ܬܪܝ ܐܘܟܣܝܕ ܕܡܘ؟ ܟܪܒܘܢ. ܡܢ ܬܠܓܐ ܠܐ ܦܝܫܠܗ ܫܟܠܐ ܘܚܪܬܐ ܦܝܫܠܗ ܬܪܝ ܐܘܟܣܝܕ ܟܪܒܘܢ، ܦܝܫܠܗ ܗܘܓܐ. ܠܐ، ܗܪ ܡܚܕܢܐܝܬ ܡܢ ܐܝܟܢܝܘܬܐ ܛܡܝܡܬܐ ܕܝܠܗ ܬܠܓܐ ܦܝܫܠܗ ܬܪܝ ܐܘܟܣܝܕ ܟܪܒܘܢ ܗܘܓܐ. ܐܝ عملية ܦܝܫܐ ܩܪܝܬܐ ܒܡܘ؟ ܡܣܠܩܬܐ ܐܘ ܪܝܡܬܐ. ܗܦܟܐ ܕܐܗܐ عملية ܦܝܫܐ ܩܪܝܬܐ ܒܪܚܠܬܐ ܐܘ ܠܘܬܐ ܪܚܠܝܬܐ، ܗܘܠܡܢ ܝܠܗ عملية ܕܫܚܠܦܐ ܓܘܐ، ܝܠܗ عملية ܫܚܠܦܐ ܓܘܐ ܫܟܠܐ ܠܗܘܠܐ ܛܡܝܡܐ ܕܠܐ ܥܒܪܬܐ ܓܘ ܐܝܟܢܝܘܬܐ ܦܚܠܬܐ. ܫܚܠܦܬܐ ܕܗܘܓܐ ܠܗܘܠܐ ܛܡܝܡܐ، ܐܝܟܢܝܘܬܐ ܗܘܓܝܬܐ، ܗܘܦܝܬܐ، ܠܐܝܟܢܝܘܬܐ ܛܡܝܡܬܐ ܕܠܐ ܥܒܪܬܐ ܓܘ ܐܝܟܢܝܘܬܐ ܫܟܠܝܬܐ، ܦܝܫܐ ܩܪܝܬܐ ܒܡܘ؟ ܐܗܐ عملية ܒܪܚܠܬܐ ܐܘ ܠܘܬܐ. ܘܥܒܪܐ ܒܬܘܩܠܬܐ ܕܒܐܬܝܐ، ܗܦܟܐ ܕܐܗܐ ܬܘܩܠܬܐ طلاب. ܐܝܬܠܢܝ ܗܘܓܐ ܕܡܝܐ، H2O، ܒܫܚܠܦ ܦܝܫܐ ܠܝ ܡܘ؟ ܛܡܝܡܐ ܕܡܝܐ، ܐܘ ܬܠܓܐ، ܝܬܝܪ ܡܘ؟ ܝܬܝܪ ܬܘܩܦܐ. ܐܗܐ ܐܝܟ ܕܦܘܐܠܐ ܦܝܫ ܩܪܝܐ ܒܡܘ؟ ܡܓܕܠܬܐ ܐܘ ܠܘܬܐ ܪܚܠܝܐ. ܡܨܢ ܐܣܪܢ ܐܢܐ ܬܪܝ ܬܘܩܠܝܬ̈ܐ ܒܚܕ ܬܘܩܠܬܐ ܬܩܝܠܬܐ ܕܝܠܗ عملية ܗܘܓܢܬܐ ܛܡܝܡܬܐ، ܛܡܝܡܬܐ ܗܘܓܢܬܐ، ܬܪܝ ܨܘܒ̈ܐ. ܡܨܚ ܥܒܕܚ ܠܗ ܒܐܗܐ ܬܘܩܠܬܐ، H2O ܝܠܗ S، ܝܬܝܪ ܬܘܩܦܐ، ܝܥܢܝ ܛܡܝܡܬܐ، ܐܙܠܐ ܘܒܕܪܐ ܬܪܣܐ ܠܝ H2O ܗܘܓܐ. ܝܥܢܝ ܡܐ ܗܘܐ ܠܗ؟ ܗܘܐ ܠܗ ܐܗܐ ܬܘܩܠܬܐ ܓܘ ܚܕ ܐܝܟܢܝܘܬܐ ܕܬܩܝܠܘܬܐ ܐܘ ܬܘܩܠܐ. ܓܘ ܐܝܟܢܝܘܬܐ ܡܘ؟ ܬܩܝܠܘܬܐ ܐܘ ܬܘܩܠܐ. ܠܐܟܐ ܡܛܝܚ ܠنهاية ܕܬܢܝܬܐ ܐܘ ܣܗܡܐ ܕܬܠܬܐ. طلاب، ܒܚܝܠܐ ܕܐܠܗܐ ܡܫܪܚ ܣܗܡܐ ܕܐܪܒܥܐ ܘܕܝܠܗ ܣܗܡܐ ܚܘܬܡܐ ܕܟܬܒܐ 11ܝܐ ܝܘܠܦܢܝܐ. ܕܐܬܚ ܫܩܠܚ ܒܘܬ ܡܘ؟ ܝܠܗ ܒܘܬ ܡܝܐ. ܐܚܢܢ ܝܕܥܚ ܡܝܐ ܝܠܗ ܝܬܝܪ ܗܘܠܐ ܦܪܝܣܐ. ܠܐ ܝܠܗ؟ ܓܘ ܐܝܟܢܝܘܬܐ ܦܝܙܝܩܝܬܐ ܕܬܠܬܢܝ. ܝܥܢܝ ܐܝܡܢ ܐܬܢ ܐܝܟܢܝܘܬܐ ܫܟܠܝܬܐ ܘܛܡܝܡܬܐ ܘܗܘܦܝܬܐ، ܡܝܐ ܝܠܗ ܒܘܫ ܦܪܝܣܐ ܡܢ ܟܠܝܗܝ ܐܝܟܢܝܘܬ̈ܐ ܐܚܪ̈ܢܐ. ܠܐ ܝܠܗ؟ ܟܕ ܛܘܦܣܐ ܡܨܚ ܡܝܐ ܝܠܗ ܗܘܓܐ، ܗܪ ܗܕܟ ܝܠܗ ܫܟܠܐ، ܗܪ ܗܕܟ ܝܠܗ ܬܠܓܐ ܛܡܝܡܐ. ܡܢ ܗܕܟ ܗܘܠܡܢ ܝܠܗ ܐܝܟܢܝܘܬܐ ܒܘܫ ܦܪܝܣܬܐ ܡܢ ܬܠܬܢܝ ܐܝܟܢܝܘܬ̈ܐ ܕܐܝܬܠܢܝ، ܕܠܚܡܝ ܠܐܝܟܢܝܘܬܐ ܦܝܙܝܩܝܬܐ ܛܡܝܡܬܐ ܘܫܟܠܝܬܐ ܝܠܗ ܡܘ؟ ܝܠܗ ܡܝܐ. ܡܢ ܒܚܙܚ ܡܝܐ ܪܒܐ ܐܝܬܠܢܝ ܩܘܝܬܐ ܓܘܪܬܐ ܓܘ ܚܝܘܬܢ. ممكن ܩܘܪܒܝܘܬܐ ܕ75% ܥܠ ܟܣܝܐ ܐܪܥܝܐ ܝܠܗ ܡܝܐ. ܗܪ ܗܕܟ ܟܠ ܚܕ ܒܪܝܐ ܚܝܐ، ܚܒܫ ܥܠ ܦܚܡܘܬܐ ܕ70 ܗܠ 90% ܡܢ ܓܘܫܡܐ ܕܝܗ، ܦܓܪܐ ܕܝܗ ܝܠܗ ܡܝܐ. ܘܗܪ ܗܕܟ ܡܨܚ ܐܡܪܚ ܐܝܬ ܓܘ ܟܠܗ ܒܪܝܐ ܚܝ̈ܐ ܕܐܝܬܠܢܝ. ܒܐܝܬܘܬܐ ܕܐܢܐ ܡܝܐ ܒܪܝ ܦܘܥܠ̈ܐ ܟܝܡܝܝ̈ܐ، ܘܗܪ ܗܕܟ ܓܘ ܒܪܝܐ ܕܓܘܫܡܐ ܕܒܪܢܫܐ، ܘܗܪ ܗܕܟ ܓܘܝܐ ܕܓܘܫܡܐ ܕܒܪܢܫܐ. ܡܢ ܗܕܟ ܒܬ ܐܬܚ ܫܩܠܚ ܠܢ ܚܕܟܡܐ ܕܝܠܝܬ̈ܐ ܐܘ ܒܢܝܢܐ ܕܡܝܐ ܕܐܟܝ ܝܠܗ ܐܬܝܐ ܠܝ، ܡܝܐ ܕܐܟܝ ܝܠܗ ܬܪܝܨܐ ܠܝ. ܐܚܢܢ ܝܕܥܚ ܡܝܐ ܡܝܕܥܬܐ ܕܝܗ ܐܘ ܡܫܪܚ ܣܗܡܐ ܕܐܪܒܥܐ ܕܝܠܗ ܒܘܬ ܡܝܐ، ܐܡܪܢ ܒܢܝܢܐ ܕܡܝܐ، ܡܝܐ ܡܢ ܡܘ ܝܠܗ ܒܢܝܐ، ܡܢ ܡܘ ܝܠܗ ܬܪܝܨܐ، ܐܚܢܢ ܝܗܒܚ ܡܝܐ ܝܠܗ ܬܪܝܣܐ ܡܢ ܬܪܝܢ ܕܩܬܬ̈ܐ ܕܗܝܕܪܘܓܝܢ ܥܡ ܚܕ ܕܩܬܐ ܕܐܘܟܣܝܓܝܢ، ܝܠܗ ܐܣܝܪܐ ܒܚܕܕܐ ܒܐܣܪܐ ܫܘܬܦܝܐ ܩܘܛܒܝܐ. ܐܚܢܢ ܡܢ ܗܕܟ ܐܡܪܚ ܡܝܐ ܝܠܗ ܩܘܛܒܝܐ، ܣܒܒ ܐܣܪܐ ܕܒܝܢܗ ܝܠܗ ܐܣܪܐ ܗܝܕܪܘܓܝܢܝܐ ܩܘܛܒܝܐ. تمام؟ ܐܣܪܐ ܫܘܬܦܝܐ ܩܘܛܒܝܐ، ܘܐܣܟܝܡܐ ܕܝܗ ܝܠܗ ܙܘܝܬܢܝܐ طلاب. ܐܣܟܝܡܐ ܕܝܗ ܝܠܗ ܡܘ؟ ܐܣܟܝܡܐ ܐܝܬܠܗ ܝܠܗ ܙܘܝܬܢܝܐ. ܘܗܪ ܗܕܟ ܡܨܚ ܩܪܚ ܠܗ ܐܘ ܙܘܝܬܐ، ܫܘܝܘܬܐ ܕܝܗ ܗܘܐ ܟܡܐ ܡܛܝܐ ܫܘܝܘܬܐ ܙܘܝܬܢܝܬܐ ܒܝܢ ܬܪܝܢ ܐܣܪ̈ܐ ܕܗܝܕܪܘܓܝܢ ܘܐܘܟܣܝܓܝܢ ܕܐܝܬ ܓܘ ܕܩܬܐ ܕܡܝܐ ܠܩܘܪܒܐ ܕ105 ܕܪ̈ܓܐ. ܘܗܪ ܗܕܟ ممكن ܩܪܚ ܠܗ، ܐܢ ܟܠܗ ܡܨܚ ܒܢܝܢܐ ܕܡܝܐ ܕܝܠܗ ܬܪܝܣܐ ܡܢܗ، ممكن ܩܪܚ ܠܗ ܐܕܫܐ ܕܗܓܢܬܐ ܕܐܝܬ ܓܘ ܡܝܐ ܝܠܗ ܡܢ ܐܕܫܐ ܕsp3. ܝܠܗ ܡܢ ܡܘ؟ ܡܢ ܐܕܫܐ ܕsp3. ܗܪ ܗܕܟ ܒܬ ܐܬܚ ܐܡܪܚ ܕܩܬܬ̈ܐ ܓܘ ܡܝܐ ܐܘ ܬܠܓܐ ܐܣܪܝ ܒܐܣܪܐ ܗܝܕܪܘܓܝܢܝܐ. ܕܐܟܝ ܝܠܗ ܐܣܪܐ ܒܝܢ ܕܩܬܬ̈ܐ ܕܡܝܐ ܐܘ ܬܠܓܐ؟ ܝܠܗ ܕܐܟܝ ܐܣܪܐ ܗܝܕܪܘܓܝܢܝܐ؟ ܒ10 ܡܢܝܢܐ ܕܕܩܬܬ̈ܐ طلاب، ܐܟܐ ܪܒܐ مهم ܝܠܗ. ܒ10 ܡܢܝܢܐ ܕܕܩܬܬ̈ܐ ܕܝܠܗ ܐܣܝܪܐ ܒܕܩܬܬ̈ܐ ܕܡܝܐ ܐܘ ܬܠܓܐ ܟܡܐ ܙܝܕܐ ܕܪܓܐ ܕܚܡܝܡܘܬܐ؟ ܟܡܐ ܙܝܕܐ ܕܪܓܐ ܕܚܡܝܡܘܬܐ؟ ܒ10 ܡܢܝܢܐ ܕܩܬܬ̈ܐ، ܣܒܒ ܙܝܕܬܐ ܓܘ ܬܘܩܦܐ ܙܘܥܝܐ ܡܐ ܥܒܕ؟ ܥܒܕ ܠܐ ܬܪܨܬ ܕܐܣܪܐ. ܝܥܢܝ ܥܒܕ ܬܪܨܬ ܕܐܣܪܐ ܪܒܐ ܥܣܩܐ. ܡܢ ܗܕܟ ܟܡܐ ܙܝܕܐ ܕܪܓܐ ܕܚܡܝܡܘܬܐ؟ ܐܝ ܒ10 ܡܢܝܢܐ ܕܕܩܬܬ̈ܐ ܕܡܝܐ ܘܬܠܓܐ. ܣܒܒ ܡܘ ܝܠܗ؟ ܣܒܒ ܐܝ ܡܒܨܪܐ ܡܢ ܬܪܨܬ ܕܐܣܪܐ. ܡܘ ܥܒܕ؟ ܠܐ ܡܨܐ ܡܬܪܨ ܐܣܪܐ. ܩܡܘ؟ ܣܒܒ ܓܘ ܫܡܘܢܐ ܕܐܢܐ ܫܚܠܦ ܐܘܬܝ محاولة، ܒܫܪܛܝ، ܬܐ ܫܪܛܝ ܘܦܪܚܝ ܐܙܠܝ ܓܘ ܛܘܪܐ ܗܘܦܝܐ. ܡܢ ܗܕܟ ܡܨܚ ܩܪܚ ܠܗ ܩܘܪܒܐܝܬ ܟܠ ܕܩܬܐ ܕܡܝܐ ܝܠܗ ܬܪܝܨܬܐ ܡܢ 4 ܗܠ ܬܡܢܝܐ ܕܩܬܬ̈ܐ. ܟܠ ܕܩܬܐ ܕܡܝܐ ܝܠܗ ܬܪܝܨܬܐ ܡܢ ܟܡܐ؟ ܡܢ 4 ܗܠ ܬܡܢܝܐ ܕܩܬܬ̈ܐ. ܒܘܬ ܐܗܐ طلاب ܡܨܚ ܐܡܪܚ ܐܝ ܝܠܗ ܣܒܒ ܕܕܩܬܬ̈ܐ، ܡܨܚ ܩܪܚ ܠܗ ܐܝ ܝܠܗ ܣܒܒ ܕܝܠܗ ܬܪܝܨܬܐ ܡܢ 4 ܗܠ ܬܡܢܝܐ ܕܩܬܬ̈ܐ ܝܠܗ ܣܒܒ ܕܡܝܐ ܓܒ ܕܪܓܐ ܕܩܘܒܐ ܠܐ ܦܝܫܝ ܗܘܓܐ. ܐܢ ܐܝܬܠܢ ܡܝܐ، ܚܕ ܓܠܣ ܡܝܐ ܫܒܩܚ ܠܗ ܠܐܟܐ، ܓܒ ܕܪܓܐ ܕܩܘܒܐ ܒܝܘܡܢ̈ܐ ܗܠ ܐܦܝ ܒܚܝܠܐ ܐܢ ܫܚܠܦܐ ܕܪܓܐ ܕܚܡܝܡܘܬܐ ܒܚܙܚ ܐܘ ܗܘܓܐ، ܐܘ ܫܚܠܦ ܦܠܛ ܦܝܫܝ ܗܘܓܐ. ܣܒܒ ܡܘ ܝܠܗ؟ ܣܒܒ ܕܩܬܬ̈ܐ ܕܝܗ ܝܠܗ ܬܪܝܨܬܐ ܡܢ 4 ܗܠ ܬܡܢܝܐ ܕܩܬܬ̈ܐ ܐܣܝܪ̈ܐ ܒܚܕܕܐ ܒܐܣܟܝܡܐ ܡܛܚܨܐ، ܡܨܚ ܩܪܚ ܠܗ، ܐܘ ܚܒܝܚܐ، ܕܐܟܝ ܕܐܝܬܠܢ ܒܝܢ ܬܠܓܐ ܘܗܪ ܗܕܟ ܡܝܐ. ܐܢܐ ܟܠܝܗܝ ܡܨܚ ܩܪܚ ܠܗ ܒܢܝܢܐ ܕܡܝܐ ܡܢ ܡܕܟ ܡܘܕܝ ܝܠܗ ܬܪܝܨܐ، ܘܡܨܚ ܦܚܡܚ ܠܗ ܒܝܢ ܡܪܟܒ̈ܐ ܐܚܪ̈ܢܐ ܕܝܠܗ ܫܘܝܐ ܓܘ كتلة. ܟܐ ܛܘܦܣܐ ميثان، ܗܘܦܐ ܕميثان، ܗܘܦܐ ܕميثان ܕܐܝܬܠܢ ܓܘ ܒܫܠܬܐ ܕܝܠܗ CH4، ܝܠܗ ܩܘܪܒܐ ܕكتلة ܕܝܗ ܘܐܣܟܝܡ ܐܚܪܝܐ ܕܝܗ ܝܠܗ ܩܘܪܒܐ ܕكتلة ܘܐܚܪܝܐ، ܐܠܐ ܒܚܙܚ ܗܘܦܐ ܕميثان ܓܒ ܕܪܓܐ ܕܩܘܒܐ ܝܠܗ ܗܘܦܐ، ܠܐ ܝܠܗ ܫܚܠܦܐ ܐܝܟ ܕܝܠܗ ܡܝܐ. ܣܒܒ ܡܘ ܝܠܗ؟ ܣܒܒ ܐܣܪܐ ܗܝܕܪܘܓܝܢܝܐ ܕܐܝܬ ܒܝܢ ܡܝܐ ܝܠܗ ܐܣܪܐ ܗܝܕܪܘܓܝܢܝܐ ܕܝܠܗ ܒܝܢ ܕܩܬܬ̈ܐ ܕܡܝܐ، ܐܠܐ ܐܣܪܐ ܕܐܝܬ ܒܝܢ ܕܩܬܬ̈ܐ ܕܗܘ ܗܘܦܐ ܝܠܗ ܒܪܒܣ ܠܢܕܢ ܡܚܝܠܐ. ܡܢ ܗܕܟ ܡܨܚ ܩܪܚ ܠܗ ܐܘܐ ܗܘܦܐ ܠܐ ܩܘܛܒܝܐ، ܣܒܒ ܐܣܪܐ ܕܒܝܢ ܕܝܗ ܝܠܗ ܡܘ؟ ܒܪܒܣ ܠܢܕܢ ܡܚܝܠܐ. ܡܢ ܗܕܟ ܡܨܚ ܩܪܚ ܠܗ طلاب، ܡܨܚ ܪܫܡܚ ܠܗ أكسجين ܐܠܢ ܝܠܗ ܒܐܗܐ ܐܣܟܝܡܐ، ܡܨܚ ܩܪܚ ܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܬܠܢ هيدروجين، ܐܘܐ ܚܕ هيدروجين. ܐܗܐ ܝܠܗ ܒܢܝܢܐ ܕܡܘ؟ هيدروجين. ܙܘܝܬܐ ܕܝܗ ܝܠܗ ܟܡܐ؟ 150 ܕܪ̈ܓܐ. ܝܠܗ ܬܪܝܨܬܐ ܡܢ ܬܪܝ ܢܬܪ̈ܐ ܕهيدروجين، ܐܣܝܪܐ ܒܐܣܪܐ ܫܘܬܦܝܐ ܩܘܛܒܝܐ، ܐܘ ܡܨܚ ܩܪܚ ܠܗ ܕܝܠܗ ܒܝܢ ܕܝ ܡܘ ܕܩܬܐ ܝܠܗ، ܒܝܢ ܕܩܬܬ̈ܐ ܡܘܕܝ ܐܣܪܐ ܐܝܬܠܢ، ܦܝܫ ܩܪܝܐ ܒܐܣܪܐ ܗܝܕܪܘܓܝܢܝܐ. ܐܠܐ ܐܝܡܢ ܐܬܚ ܚܙܚ ܬܠܓܐ، ܐܢܐ ܝܗܘܐ ܒܘܬ ܡܝܐ. ܐܝܡܢ ܐܬܚ ܚܙܚ ܬܠܓܐ، ܗܘܠܡܢ ܐܣܟܝܡ ܕܝܗ ܝܠܗ ܫܬܝܬܝܐ ܕܦܬܘܬ̈ܐ. ܝܠܗ ܐܣܟܝܡ ܕܝܗ ܡܘ؟ ܫܬܝܬܝܐ ܕܦܬܘܬ̈ܐ. ܚܙܐ ܐܚܢܢ ܐܡܪܢ ܐܘ ܕܡܝܐ ܝܗܘܐ ܕܐܟܝ؟ ܙܘܝܬܢܝܐ. ܐܠܐ ܐܘܐ ܝܠܗ ܡܘ؟ ܝܠܗ ܫܬܝܬܝܐ ܕܦܬܘܬ̈ܐ. ܘܗܪ ܗܕܟ ܦܝܫ ܚܘܫܒܢܐ ܐܝܬ ܣܦܘܩܝ ܕܐܝܬ ܒܝܢ ܕܝܗ، ܒܝܢ ܓܘܫܡܘܢܐ ܕܬܠܓܐ، ܠܐ ܝܠܗ ܕܩܬܬ̈ܐ ܐܝܟ ܕܐܝܬ ܗܘܐ ܒܝܢ ܓܘܫܡܘܢܐ ܕܡܝܐ. ܣܒܒ ܓܘܫܡܘܢܐ ܕܬܠܓܐ ܐܝܬ ܣܦܘܩܝܐ ܒܝܢܗ، ܐܝܬ فراغات ܒܝܢܗ، ܐܝ ܝܠܗ ܡܨܚ ܩܪܚ ܠܗ ܕܝܠܝܬܐ ܕܗܘܐ ܚܨܘܬܐ ܕܬܠܓܐ ܒܘܫ ܒܨܘܪܬܐ ܡܢ ܚܨܘܬܐ ܕܡܝܐ. ܣܒܒ ܡܘ ܝܠܗ؟ ܣܒܒ ܐܢܐ ܣܦܘܩܝܬ̈ܐ ܕܐܝܬ ܓܘܗ، ܘܗܪ ܗܕܟ ܡܨܚ ܥܒܕܚ ܚܕ ܦܘܪܫܢܐ ܒܝܢ ܕܩܬܬ̈ܐ ܕܡܝܐ ܘܬܠܓܐ. ܐܝܡܢ ܕܩܬܬ̈ܐ ܕܬܠܓܐ ܝܠܗ ܡܛܘܟܣܐ ܘܝܠܗ ܒܟܡܝܘܬܐ ܒܘܫ ܪܒܐ ܡܢ ܕܩܬܬ̈ܐ ܕܡܝܐ ܕܝܠܗ ܚܒܝܚܐ، عشوائي، ܘܗܪ ܗܕܟ ܕܝܠܗ ܒܘܫ ܒܨܘܪܐ. ܐܘܗܐ ܝܠܗ ܣܒܒ ܩܪܒܢܝ ܓܘܫܡܘܢܐ، ܟܐ ܩܪܒܢܝ ܓܘܫܡܢ̈ܐ ܕܫܟܠܐ ܡܢ ܐܘܚܕܕܐ، ܘܗܪ ܗܕܟ ܡܘ ܒܐܘܬܝ ܠܗ؟ ܒܐܘܬܝ ܠܗ ܚܨܘܬܐ ܕܫܟܠܐ ܒܘܫ ܪܒܐ ܡܢ، ܦܚܠܬܐ، ܚܨܘܬܐ ܕܡܝܐ ܒܘܫ ܪܒܐ ܡܢ ܕܗܘܐ ܒܐܣܟܝܡܐ ܕܬܠܓܐ. ܐܝ ܟܠܗ ܓܒܣܝ ܦܪܨܠܝܙܝܐ ܟܐ ܛܘܦܣܐ. ܘܗܪ ܗܕܟ ܕܪܟܐ ܕܪܬܚܬܐ ܕܫܟܠܐ ܝܬܚ ܡܝܐ ܟܡܐ ܝܠܗ، ܐܝܡܢ ܫܪܝ ܡܢ ܣܝܦܪ ܡܪܬܚܚ ܠܗ ܗܠ تقريبا ܩܘܪܒܐ ܕ4، ܛܠܒܐ ܒܚܙܚ ܐܝ ܕܝܠܝܬܐ ܠܐ ܪܬܚܐ، ܚܝܠܐ ܒܙܝܕ. ܒܣ ܡܢ ܕܪܟܐ ܕ4 ܘܥܠ ܗܠ ܕܡܛܚ ܠ100 ܣܠܝܙܝܐ ܕܗܘܓܢܝ، ܚܝܠܐ ܕܢܦܪܬܐ ܬܘܩܦܐ ܙܘܥܝܐ ܒܩܪܡ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘܫܡܢ̈ܐ ܕܐܗܐ ܫܟܠܐ ܕܝܠܗ ܡܝܐ ܘܒܗܘܓܢܝ ܓܒ 100 ܣܠܝܙܝܬܐ. ܐܢܐ ܟܠܗ ܝܗܘܐ ܒܘܬ ܒܢܝܢܐ ܕܡܝܐ ܐܝܟ ܕܗܘܐ ܫܟܠܐ ܘܐܝܟ ܕܗܘܐ ܕܐܟܝ ܬܠܓܐ ܛܡܝܡܐ. ܒܐܬܚ ܕܝܠܝܬ̈ܐ ܦܝܙܝܝ̈ܐ ܠܡܝܐ، ܐܝܬܠܢ ܫܒܥܐ ܬܡܢܝܐ ܕܝܠܝܬ̈ܐ ܦܝܙܝܝ̈ܐ ܠܡܝܐ، ܛܠܒ ܪܒܐ مهم ܝܠܗ. ܚܕ ܡܢ ܕܝܠܝܬܐ ܡܨܚ ܐܡܪܚ ܠܗ ܓܒ ܕܪܟܐ ܕܩܘܒܐ ܝܠܗ ܫܟܠܐ. ܡܨܚ ܩܪܚ ܠܗ ܡܘ؟ ܐܝ ܚܕ. ܓܒ ܕܪܟܐ ܕܩܘܒܐ ܐܝ ܟܢܘܬܐ ܕܝܗ ܕܐܟܝ ܝܠܗ؟ ܫܟܠܝܬܐ ܡܝܐ. ܘܬܪܝ ܝܠܗ ܕܠܐ ܛܝܡܐ ܘܠܐ ܓܘܢܐ ܘܠܐ ܪܝܚܐ، ܐܢܝ ܬܪܝ. ܗܪ ܗܕܟ ܐܝܬܠܗ ܪܒܐ مهم ܝܠܗ ܐܟܐ ܛܠܒ. ܡܨܚ ܩܪܚ ܠܗ ܗܘܠ ܡܠܢ ܐܚܪ̈ܐ، ܐܝܬܠܗ ܚܕ ܕܝܠܝܬܐ ܠܐ ܥܝܕܝܬܐ، ܡܨܚ ܩܪܚ ܠܗ ܐܝܬܠܗ ܕܝܠܝܬܐ ܠܐ ܥܝܕܝܬܐ، ܡܐ ܝܠܗ ܐܚܪ̈ܐ ܕܝܗ ܡܬܚ ܥܕܢܐ ܕܡܓܕܠܚ ܠܗ. ܥܕܢܐ ܕܡܓܕܠ ܠܗ ܫܟܠܐ، ܒܚܙܚ ܡܝܐ، ܐܚܪ̈ܐ ܕܝܗ، ܐܚܪ̈ܐ ܕܡܝܐ ܟܐ ܙܝܕ. ܡܘ ܝܠܗ ܣܒܒ ܕܐܗܐ ܥܡܠܝܬܐ ܕܡܓܕܠܬܐ؟ ܣܒܒ ܒܢܝܢܐ ܕܟܬܝܐ ܝܠܗ ܡܬܘܪܣܐ ܡܢ ܐܣܟܝܡܐ، ܕܐܟܝ ܝܠܗ ܐܣܟܝܡܐ ܕܝܗ؟ ܛܡܝܡܐ ܘܦܬܝܚܐ. ممكن ܐܡܪܝ ܚܕ ܒܘܩܪܐ خارجي، ܐܡܪ ܗܝ ܐܬ ܐܝܩܪܬ طالب ܝܘܬ، ܩܡܘ ܫܟܠܐ ܡܝܐ ܐܝܡܢ ܡܓܕܠܝ ܙܝܕ ܐܚܪ̈ܝ؟ ܣܒܒ ܕܝܗ ܡܘ ܝܠܗ؟ ܣܒܒ ܕܝܗ ܗܘܠ ܡܠܢ ܒܢܝܢܐ ܕܟܬܝܐ ܝܠܗ ܡܬܘܪܣܐ ܡܢ ܡܘ؟ ܡܢ ܐܣܟܝܡܐ ܛܡܝܡܐ ܘܦܬܝܚܐ. ܐܗܐ ܝܠܗ ܣܒܒ ܕܡܬܚ ܐܚܪ̈ܐ ܕܝܗ ܐܝܡܢ ܡܓܕܠ. ܐܢܐ ܬܠܬܐ ܡܨܚ ܩܪܚ ܠܗ ܕܪܟܐ ܕܡܓܕܠܬܐ ܕܝܗ ܝܠܗ ܣܝܦܪ ܓܒ 1 ATM، ܐܢܐ ܐܪܒܥܐ، ܗܪ ܗܕܟ ܪܬܚ ܓܒ 100 ܣܠܝܙܝܐ، ܐܝ ܚܡܫܐ. ܘܗܪ ܗܕܟ ܡܨܚ ܐܡܪܚ ܚܨܘܬܐ ܒܘܫ ܥܠܝܬܐ ܠܡܝܐ ܝܠܗ ܓܒ 4 ܣܠܝܙܝܬܐ. ܛܠܒ، ܐܝ ܟܡܐ؟ ܐܝ ܐܫܬܐ. ܡܨܚ ܩܪܚ ܚܕ ܕܝܠܝܬܐ ܐܚܪܬܐ ܐܡܪܚ ܠܗ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ ܝܠܗ 6.009 kilojoule mole. ܗܪ ܗܕܟ ܚܡܝܡܘܬܐ ܡܘܠܝܬܐ ܠܗܘܓܢܬܐ ܕܝܗ ܝܠܗ ܟܡܐ؟ ܝܠܗ 40.79 kilojoule mole. ܐܢܐ ܬܡܢܝܐ ܕܝܠܝܬ̈ܐ ܪܒܐ مهم ܝܠܗܝ ܩܕ ܦܪܡܚ ܒܘܬ ܕܝܠܝܬ̈ܐ ܦܝܙܝܝ̈ܐ ܠܡܝܐ. ܕܝܠܝܬ̈ܐ ܦܝܙܝܝ̈ܐ ܠܡܝܐ. ܕܐܬܚ ܫܩܠܚ ܠܢ ܚܕ ܫܘܐܠܐ ܛܘܦܣܢܝܐ ܛܠܒ ܠܐܟܐ ܪܒܐ مهم ܝܠܗ. ܫܘܐܠܐ ܛܘܦܣܢܝܐ ܕܐܝܬܠܢ ܗܘܠ ܡܠܢ، ܫܘܐܠܐ ܛܘܦܣܢܝܐ ܕܐܫܬܐ، ܚܕ، ܦܐܬܐ ܕܟܡܐ؟ 178. ܗܘܠ ܡܠܢ ܡܐ ܝܠܗ ܟܡܝܘܬܐ ܕܬܘܩܦܐ. ܛܠܒ ܩܕܡ ܡܛܚ ܠܐܟܐ ܐܢܐ ܐܝܬܠܝ ܚܕܟܡܐ ܫܘܐܠ̈ܐ ܕܐܟܝ ܫܚܠܦܢܐ ܡܢ ܛܠܒ ܠܝ ܟܡܐ ܟܡܝܘܬܐ ܕܬܘܩܦܐ ܡܝܨܐ ܐܘ ܛܠܩܐ، ܐܘ ܦܚܠܬܐ ܡܨܚ ܩܪܚ ܥܕܢܐ ܕܡܝܨ ܓܒ ܕܪܟܐ ܕܪܬܚܬܐ، ܐܘ ܡܨܚ ܩܪܚ ܠܗ ܓܒ ܕܪܟܐ ܕܗܘܓܢܬܐ ܕܝܗ، ܦܫܪܬܐ ܐܘ ܗܘܓܢܬܐ ܕܝܗ. ܐܝܬܠܢ ܩܢܘܢܐ، ܩܢܘܢܐ ܕܝܢ ܪܒܐ مهم ܝܠܗ. ܡܐ ܝܠܗ ܩܢܘܢܐ ܕܝܢ؟ ܕܐܡܪܚ ܬܘܩܦܐ ܚܡܝܡܘܬܢܝܐ، ܐܢ ܗܘܐ ܛܠܩܐ ܐܘ ܩܢܝܐ، ܡܝܨܐ ܐܘ ܥܕܢܐ ܕܦܫܪܬܐ ܕܝܗ ܝܢ ܥܕܢܐ ܕܗܘܓܢܬܐ ܕܝܗ، ܫܘܐ ܡܢܝܢܐ ܕܡܘܠ، ܡܢܝܢܐ ܕܡܘܠܬ ܥܦܦ، ܛܠܒ ܥܦܦ ܝܢ ܚܡܝܡܘܬܐ ܡܘܠܝܬܐ ܕܦܫܪܬܐ، ܝܢ ܚܡܝܡܘܬܐ ܡܘܠܝܬܐ ܕܗܘܓܢܬܐ. ܐܢ ܛܠܒ ܚܡܝܡܘܬܐ ܡܘܠܝܬܐ ܕܦܫܪܬܐ، ܒܬ ܥܒܕܚ ܠܗ ܒܘܬ ܦܫܪܬܐ، ܘܐܢ ܛܠܒ ܗܘܓܢܬܐ، ܒܬ ܥܒܕܚ ܠܗ ܒܘܬ ܗܘܓܢܬܐ. ܐܚܢܢ ܝܕܥܚ ܚܡܝܡܘܬܐ ܬܪܣܬܐ ܕܦܫܪܬܐ ܝܠܗ ܟܡܐ؟ ܝܠܗ 6.009 kilojoule ܥܠ ܡܘܠ. ܘܐܢ ܛܠܒ ܕܗܘܓܢܬܐ ܝܠܗ ܟܡܐ؟ 40.79 kilojoule ܥܠ ܡܘܠ. ܐܢܐ ܬܪܝ ܐܘܐ ܩܢܘܢܐ ܪܒܐ مهم ܝܠܗ ܛܠܒ، لازم ܦܪܡܚ ܠܗ. ܛܠܒ ܟܡܐ ܝܠܗ ܬܘܩܦܐ ܡܝܨܐ؟ ܐܝܡܢ ܗܘܐ ܗܕܟܐ ܟܝܠܘܓܪܡ ܡܢ ܦܠܢ ܗܘܠܐ، ܐܢ ܝܕܥܚ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ ܕܝܗ ܝܠܗ ܗܕܟܐ، ܐܘ ܚܡܝܡܘܬܐ ܡܘܠܝܬܐ ܕܗܘܓܢܬܐ ܕܝܗ ܝܠܗ ܗܕܟܐ. ܒܬ ܐܬܚ ܡܚܠܚ ܠܢ ܚܕ ܫܘܐܠܐ، ܕܝܠܗ ܫܘܐܠܐ ܛܘܦܣܢܝܐ، 1/6 ܦܐܬܐ 176. ܗܘܠ ܡܠܢ ܡܐ ܝܠܗ ܟܡܝܘܬܐ ܕܬܘܩܦܐ ܚܡܝܡܘܬܢܝܐ ܡܝܨܐ؟ ܠܐ ܝܠܗ ܥܕܢܐ ܕܦܫܪܬܐ، ܚܘܪ ܐܝܬܠܢ ܚܡܝܡܘܬܐ ܐܘ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ، لازم ܝܕܥܚ ܠܗ ܟܡܐ ܝܠܗ. ܣܒܒ ܗܘ ܓܘ ܫܘܐܠܐ ܠܐ ܝܠܗ ܐܠܝ. ܐܝܡܢ ܦܝܫ ܠܗ ܦܫܝܪܐ 47 ܓܪܡ ܡܢ ܬܠܓܐ. ܬܠܓܐ ܡܘ ܝܠܗ؟ ܝܠܗ ܡܝܐ، H2O، ice. ܠܐ ܝܠܗ؟ ܗܘܠ ܡܪ ܠܢ ܬܚܘܬ ܫܪܛܐ ܕSTP ܘܚܪܬܐ ܗܘܠ ܛܠܒܐ ܡܢܢ ܡܐ ܝܠܗ ܚܡܝܡܘܬܐ، ܟܡܝܘܬܐ ܕܬܘܩܦܐ ܚܡܝܡܘܬܢܝܐ ܒܥܕܢܐ ܕܪܬܚܬܐ. ܝܥܢܝ ܗܘܠ ܛܠܝܒܐ ܠܝ ܕܪܬܚܬܐ، ܘܗܪ ܗܕܟ ܗܘܠ ܛܠܝܒܐ ܠܝ ܕܡܘ، ܕܦܫܪܬܐ ܕܝܗ، ܟܡܐ ܓܪܡ ܝܠܗ ܡܢ ܬܠܓܐ؟ 47. طلاب، ܐܢܐ قانون ܕܝܝ ܡܐ ܝܠܗ؟ ܟܡܝܘܬܐ ܕܬܘܩܦܐ ܚܡܝܡܘܬܢܝܐ ܫܘܝ ܡܢܝܢܐ ܕܡܘܠ ܒܘܬ ܚܡܝܡܘܬܐ ܕܬܪܨܬܐ، ܕܦܫܪܬܐ ܐܘ ܕܪܬܚܬܐ. ܒܘܬ ܡܘ؟ ܚܡܝܡܘܬܐ ܕܦܫܪܬܐ، ܡܘܠܝܬܐ ܕܦܫܪܬܐ، ܐܘ ܚܡܝܡܘܬܐ ܡܘܠܝܬܐ ܕܗܘܓܢܬܐ. لازم ܐܢܐ ܦܪܡܢ ܡܘ ܝܠܗ ܗܘܝܐ ܐܟܐ طلاب. ܗܘ ܗܘܠܝ ܠܝ كتلة. ܗܘ ܗܘܠܝ ܠܝ ܡܘ؟ كتلة، ܘܐܢܐ ܣܢܝܩܐ ܠܡܢܝܢܐ ܕܡܘܠܬ. ܝܥܢܝ لازم كتلة ܩܕܡܝܐ ܥܒܕܢܗ ܡܘܠ، ܐܚܢܢ ܕܟܪܚ ܡܨܥܝܘܬܐ ܕܡܘ؟ ܡܨܥܝܘܬܐ ܕM capital ܕܝܠܗ كتلة ܡܘܠܝܬܐ، ܘܚܪܬܐ ܡܢ ܡܘܠܬ ܡܨܢ ܦܠܛܢ ܟܡܝܘܬܐ ܕܬܘܩܦܐ. ܬܘܩܦܐ ܚܡܝܡܘܬܢܝܐ ܒܩܢܘܢܐ ܕܝܝ، ܩܢܘܢܐ ܕܐܝܬ ܠܝ ܠܐܟܐ. ܬܠܓܐ ܝܠܗ ܡܘ؟ ܝܠܗ ܡܝܐ. ܠܐ ܝܠܗ؟ ܝܠܗ ܡܘ؟ ܝܠܗ H2O. ܐܢܐ ܒܥܝܢ ܩܕܡܝܐ ܗܘܠܝ ܠܝ كتلة ܕܝܝ، ܒܥܝܢ ܡܘܠܬ ܕܝܝ. ܐܢܐ ܐܝܬ ܠܝ ܩܢܘܢܐ ܡܢܝܢܐ ܕܡܘܠܬ ܫܘܝ ܕܡܘ؟ ܕH2O ܫܘܝ كتلة ܕH2O ܦܠܚ كتلة ܡܘܠܝܬܐ ܕH2O. ܕܐܬܚ. ܟܡܐ ܐܝܬ ܠܝ كتلة ܡܘܠܝܬܐ؟ ܟܡܐ ܝܠܗ؟ 40 ܓܪܡ. ܗܪ ܗܕܟ كتلة ܕهيدروجين ܝܠܗ 1، ܘܕأكسجين ܝܠܗ 16، ܬܪܝܢ ܕܩܬܬ̈ܐ ܐܝܬ ܠܝ ܡܢ هيدروجين، أكسجين ܝܠܗ 1، ܘܗܪ ܗܕܟ هيدروجين 2، 2 ܒܘܬ 1، 2 ܝܬܪ 16 ܦܝܫܐ ܟܡܐ؟ ܩܘܪܒܐܝܬ ܦܝܫܐ 18 ܓܪܡ ܥܠ ܡܘܠ. ܩܕ ܓܪܡ ܐܙܠ ܡܢ ܓܪܡ طلاب ܦܝܫܐ ܠܝ ܐܚܟܝ ܒܡܘܠ، ܘ40 ܐܢ ܦܠܚܚ ܠܗ ܠ18 ܦܝܫܐ ܟܡܐ؟ 40 ܦܠܚܚ ܠܗ ܠ18 ܦܝܫܐ 2.2 ܡܘܠ. ܦܝܫܐ ܟܡܐ؟ 2.2 ܡܘܠ ܡܢ H2O. ܗܘ ܠܐ ܒܥܐ ܡܘܠ، ܗܘ ܒܥܐ ܟܡܝܘܬܐ ܕܬܘܩܦܐ ܚܡܝܡܘܬܢܝܐ. ܟܬܒܚ ܬܘܩܦܐ ܚܡܝܡܘܬܢܝܐ ܫܘܝ ܡܢܝܢܐ ܕܡܘܠܬ ܒܘܬ، ܩܕܡܝܐ ܗܘܠ ܛܠܝܒܐ ܡܢܝ ܕܡܘ؟ ܚܡܝܡܘܬܐ ܡܘܠܝܬܐ ܠܦܫܪܬܐ ܝܠܗ ܟܡܐ؟ ܝܠܗ 6.009. ܟܡܐ ܐܝܬ ܠܝ؟ ܗܪ ܡܦܠܚܚ ܠܗ ܓܘܒܠ طلاب، ܐܝܬ ܠܢ ܟܡܐ؟ ܐܝܬ ܠܝ 2.2 ܡܘܠ ܒܘܬ 6.009 ܘܫܘܝ ܟܡܐ؟ ܐܝ ܝܠܗ ܚܡܝܡܘܬܐ ܕܡܘ؟ ܡܘܠܝܬܐ ܕܦܫܪܬܐ. ܦܠܛܐ ܠܝ 2.60، ܐܘ ܡܨܚ ܩܪܚ ܠܗ ܦܠܛܐ ܠܢ ܟܡܐ؟ 15.7 ܟܝܠܘ ܓܘܠ. 15.7 ܟܝܠܘ ܓܘܠ ܐܝ ܚܡܝܡܘܬܐ ܕܦܫܪܬܐ. نفس ܬܚܡܢܬܐ ܐܝܬ ܠܢ ܡܘ؟ ܩܐ ܚܡܝܡܘܬܐ ܕܪܬܚܬܐ. ܕܐܬܚ ܚܙܚ ܟܬܒܚ ܠܢ ܩܢܘܢ ܕܝܢ، ܬܘܩܦܐ ܚܡܝܡܘܬܢܝܐ ܒܥܕܢܐ ܕܦܫܪܬܐ، ܬܘܩܦܐ ܚܡܝܡܘܬܢܝܐ ܩܐ ܪܬܚܬܐ ܫܘܝ ܡܢܝܢܐ ܕܡܘܠܬ ܕܝܢ ܟܡܐ ܝܠܗ؟ 2.2 ܡܘܠܬ ܒܘܬ، ܘܕܪܬܚܬܐ ܟܡܐ ܝܠܗ؟ ܝܠܗ 40 point ܟܡܐ؟ 40.79. 40.79 ܟܝܠܘ ܓܘܠ ܥܠ ܡܘܠ. ܩܕ ܡܘܠܬ ܐܙܠ ܡܢ ܡܘܠܬ ܘܫܘܝ ܦܠܛܐ ܠܝ ܟܡܐ؟ ܦܠܛܐ ܠܝ ܩܘܪܒܐܝܬ 106 ܟܝܠܘ ܓܘܠ. ܩܘܪܒܐܝܬ 106 ܟܝܠܘ ܓܘܠ. ܘܒܚܝܠܐ ܕܐܠܗܐ ܐܝܬ ܠܢ ܕܘܪܫܐ ܫܘܪܪܝܐ ܐܚܪܢܐ، ܡܨܝܬܘܢ ܫܪܝܬܘܢ ܠܗ ܓܘ ܒܝܬܐ طلاب، خاصة ܕܘܪܫܐ ܫܘܪܪܝܐ ܬܪܝ، ܐܝܬ ܠܗ ܒܘܬ ܝܗܒܠ ܠܝ ܬܘܩܦܐ ܘܗܘܠ ܛܠܒܐ كتلة. لازم ܡܘ ܥܒܕܢ طلاب؟ ܗܦܟܐ ܕܐܗܐ عملية، ܗܘܠܝ ܠܝ ܬܘܩܦܐ ܘܐܢܐ ܬܪܝ ܐܝܬ ܠܝ، ܡܦܠܛܢ ܠܝ ܡܢܝܢܐ ܕܡܘܠ، ܚܪܬܐ ܡܢ ܡܢܝܢܐ ܕܡܘܠ ܡܦܠܛܢ ܠܝ كتلة. ܘܗܠ ܠܐܟܐ ܗܘܝܐ ܝܘܚ ܠܫܘܠܡܐ ܕܡܩܪܝܬܢ ܕܦܣܘܩ ܕܣܕܪܐ 11ܝܐ. ܒܗܝܒܝ ܝܘܢ ܕܚܙܝܬܘܢ ܚܕ ܢܝܫܐ ܐܘ ܚܕ ܦܠܛܐ ܨܦܝܝ ܡܢ ܕܐܗܐ ܡܩܪܝܬܐ ܕܡܩܪܢ ܠܘܟܘܢ، ܘܓܘ ܡܢܬܝܬܐ ܘܦܘܫܘܢ ܒܫܠܡܐ.